ଆଲେ ମୁଇଁ ଦକବି ଅଛେ, ଆମର ଜନ୍ ଆଇଲା ଅଛେ, ଆମର ଓଡ଼ିଶାର ନିର୍ମାତା, ଓଡ଼ିଶାର ଭାଗ୍ୟ ବିଧାତା, ଓଡ଼ିଶାର ଯେ ମୁଖ୍ୟମନ୍ତ୍ରୀ, ତାର ଲାଗି ଅତକ ଯେମିତି କି ଆମେ ଭୁକ ଲାଗଲା ବେ ଅଗେଇ ଦେଲୁ ଅଛେ। ସବୁ ଲୋକ ଗୋଟାର ଦୁଇ ଦୁଇଟା ହାତ ଟେକିରି ଆମେ କହିବା ନବୀନ ପଟ୍ଟନାୟକ। ଦୁଇ ଦୁଇଟା ହାତ, ଆଇ ବଟଲେ, ପଛ ବଟଲେ ମିଶା, ଏ ବଟଲେ ମିଶା। ନବୀନ ପଟ୍ଟନାୟକ, ନବୀନ ପଟ୍ଟନାୟକ, ନବୀନ ପଟ୍ଟନାୟକ, ଶଙ୍ଖ ଚିହ୍ନ। ଅବର ଆଇ ବଟର ମା ମନ କିନ୍ କାଇଟା ବୋଲେ, ଭୁକ ଲାଗଲା ପର ଲାଗସି। ଓକେ ଦେଲେ ହାତ, ଉଲୁଲି ମିଶା ନା ଦେବେ ହାତ। ଉଲୁଲି ଆରି ପୁରା ହାତ ଗୋଟା ଠେକବାର ଅଛେ। ନବୀନ ପଟ୍ଟନାୟକ, ଶଙ୍ଖ ଚିହ୍ନ। ଅବର କିନ୍ ହେଲା, ଅବର ଜାନଲୁ ଯେ ନବୀନ ଆଜ୍ଞା, ଜନ୍ କି ଓଡ଼ିଶାର 4.5 କୋଟିର ଜନମାନସର ନେତା, ପ୍ରିୟ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ମହୋଦୟକୁ ମୋର ନମସ୍କାର। 5Tର ଯିଏ ରହିଲା ଆମର ଅଧ୍ୟକ୍ଷ ତଥା ନବୀନ ଓଡ଼ିଶାର ନୂତନ ବିନ୍ଧାଣୀ, 5Tର ଯିଏ କି ଅଛନ୍ତି ଭିକେ ପାଣ୍ଡିଆନ ମହୋଦୟ ଏବଂ ଆମର ଏମପି ପ୍ରାର୍ଥୀ ଆମର ପ୍ରଦୀପ ମାଝୀ, ଏମଏଲଏ ପ୍ରାର୍ଥୀ ଝରିଗାଁ ଆମର ରମେଶ ମାଝୀ, ଆମର ମାନସ ମାଡ଼କାମୀ, ଚନ୍ଦ୍ରଶେଖର ମାଝୀ, ନବୀନା ନାୟକ ଏବଂ ଆମର କୌଶଲ୍ୟା ପ୍ରଧାନ ଏଠୁ ଆରମ୍ଭ କରିକିରି ଅନେକ ନେତା ନେତ୍ରୀମାନେ ଅଛନ୍ତି, ମା ବାପାମାନେ ଅଛନ୍ତି, ମିଡ଼ିଆ ବନ୍ଧୁ ଅଛନ୍ତି, ସବୁକୁ ମୋର ତରଫରୁ ନମସ୍କାର ଏବଂ ଜୁହାର। ଏ ନବୀନ ପଟ୍ଟନାୟକର ସରକାର, ନବୀନ ଓଡ଼ିଶାର ସରକାର, ଶଙ୍ଖ ଚିହ୍ନ ସରକାରର ଆବାଜ ଦିଲ୍ଲୀ ଯାଏଁ ଚାଲସି। ଏ ଆମର ବିକାଶ ଯେନ୍ଟା ନିଷ୍ପତ୍ତି ନେଲା ଅଛେ, ପିଲା ଜନ୍ମ ନା ହେଲା ତାନଲେ ମରଲା ପନ୍ତେ ଯୋଜନା, ଏ ନବୀନ ପଟ୍ଟନାୟକ ସରକାର, ଶଙ୍ଖ ଚିହ୍ନ ସରକାର ଯେନ୍ କରଲା, ତାକେ ଘରେ ଘରେ ପହଞ୍ଚାଇ କରି ଏ ଆମର ନବରଙ୍ଗପୁର ଲୋକସଭା ନିର୍ବାଚନ ମଣ୍ଡଳୀ ତାନେ ଏମପି କେ ଯେ ଶଙ୍ଖ ଚିହ୍ନ, ଏମଏଲଏ ମନକେ ଶଙ୍ଖ ଚିହ୍ନ ଦେଇକରି ଜିତାଇବାର ଅଛେ। କାଏଟାକେ ଯେ ଜିତାଇବାର ଅଛେ? ତାର କାରଣ ହେଲା ନବୀନ ପଟ୍ଟନାୟକର କଥା କମ, କାମ ବେଶୀ। ନବୀନ ପଟ୍ଟନାୟକର କଥା କମ, କାମ ବେଶୀ। ଆଜି ଦକା ମା ମାତା ମନ, ମା ମାତା ମନକେ ମୁଇଁ କହିବି ଅଛେ, ଯେତେବେଳେ 5000 ଟଙ୍କା ମମତା ଯୋଜନା ରଲା, ପିଲା ଟୋକି ସୁନ୍ଦର ସୁନ୍ଦର ଜନମ ହେତାର ଲାଏ। ଆହୁରି ଏବେ 10,000 ଟଙ୍କା ନବୀନ ପଟ୍ଟନାୟକ କରଲା, ଆହୁରି ସୁନ୍ଦର ହେବେ, ଆହୁରି ମୋଟା ମୋଟା, ଆହୁରି ଗୋରା ଗୋରା, ନାକ ନୁକା ଗଜିଆ ହେଇକିରି ଏବେ ଜନମ ହେବେ। କେତେ ସୁନ୍ଦର କଥା। ଏ ପ୍ରକାର ସରକାର, ଏ ପ୍ରକାର ଲୋକକେ ଆମେ ପାସରଲେ, ଆମେ ନିଜେ ନିଜକେ ପାସରଲା ପରା। କଂଗ୍ରେସ ବାଲା, ବିଜେପି ବାଲା, କିଛି ନାଇଁ, ସବୁ ସରିଗଲା। ଦଶରା ମାସେ କଂଗ୍ରେସ ବିଜେପିର ଚୁଚେଇ ଜଣଗା ଅଛେ, କିଛି ନିଏନି ସେମାନଙ୍କର। ଏ ବିଜେପି ବାଲା ଖାଲି ଭାଷଣ ଆକା, ଭାଷଣ ଆକା, ଭାଷଣ ଆକା। ଆମକୁ ଭାଷଣ ନାହିଁ, ଆମକୁ ରାସନ ଚାହିଏ, ଆମର ଇତି କାମ ଚାହିଏ, ଆମକୁ ବିକାଶ ଚାହିଏ। ନା, ଭାଷଣ ଦରକାର ନାହିଁ। କଂଗ୍ରେସ ବାଲା ତ ମୁଇଁ ସବୁବେଲା କହୁଆଏ, ଟୁଟା ଗଛ ହେଇଗଲା, ଏବେ ତାର ଗଛେ ଡାଲ ନିଏ କି ପତର ନିଏ, ଆଇଲେ କେ ଠିଆ ହେଲେ ଆମକେ ଛାଇ ନା ମିଲେ କି ଫଲ ନା ମିଲେ। କଂଗ୍ରେସକେ ଭୋଟ ଦେବାର ବୋଲେ ପାଣି ତାନେ ପକେଇଲା ପରା ହେସି। ଇଟାକେ ଆମେ ଚିନ୍ତା କରିକିରି ଇ କଂଗ୍ରେସ ବିଜେପିର ଜନ୍ ପ୍ରକାର, ଆଜି ବିଜେପି ସରକାର କେନ୍ଦ୍ରରେ ରହିଲେ ମିଶା, ଆମକେ ନା ଦେଲେ ମିଶା, ନବୀନ ପଟ୍ଟନାୟକ କହିଲା, ଯେ ପର୍ଯ୍ୟନ୍ତ ମୁଇଁ ଆଛି, ମୋର ଲୋକକେ ଭୁକେ ଶୋଇବାକେ ନା ଦେଇ, ମୋର ଲୋକକେ ଲୁକୁ କରି ରଖବି ବୋଲିକିରି ଯୋଜନା ଉପରେ ଯୋଜନା। ମା ମାତା ମନ, ବାପା ଭାଇ ମନ, ଜନ୍ କି ଏସଏଚଜି ମା ମନକେ 10 ଲକ୍ଷ ପର୍ଯ୍ୟନ୍ତ ବିନା କଳନ୍ତର ତାନେ, ବିନା କଳନ୍ତର ତାନେ ଦେସି ଅଛେ। ପ୍ରତ୍ୟେକ ଆମର ଏସଏଚଜି ମା ମନକେ 1000 ଟଙ୍କା ଲେଖା ଶାଢ଼ୀ ଘେନବାକେ ଜନ୍ ଦେଲା, ଇ 10 ଲକ୍ଷ ଆରି 1000 ଶାଢ଼ୀ ଦେବାଟା, ସେ କଂଗ୍ରେସ କିମ୍ବା ବିଜେପିର ଲୋକ ଆଇଲେ ସେମାନେ କାଟି ଦେବା। ତେଣୁ ଏଇଟାକେ ଦେଖିକରି ଆମର ନବୀନ ବାବୁକେ ଆମେ ରଖବାର ଅଛେ, ଶଙ୍ଖ ଚିହ୍ନକେ ରଖବାର ଅଛେ। ତେଣୁ ମା ମାତା ଭାଇ ଭଉଣୀ ମନ, ଯୁବକ ମନକେ ଜନ୍ କି ବିଜେପି ସରକାର କହିରଲା, ଆମେ ଚାକିରି ଉପରେ ଚାକିରି ଉପରେ ଚାକିରି ଦେବୁ, ଗୋଟେ ଦିନ ମିଶା ଗୋଟେ ପିଲାକେ ଚାକିରି ନା ଦେଲା, ସେଟାକେ ଧରିକିରି ଜବାବ ଆମେ ବିଜେପି ବାଲାକେ ଗାଁ ଆଇଲେ ପଚାରବାର ଅଛେ, କାଇଟା କରଲାସ ନା ତମେ, କାଇଟା କରଲାସ ବୋଲିକିରି କହିବାକେ ପଡୁଛି। ସେ ଭଳିଆ ମା ମାତା ମନ, ବାପା ଭାଇ ମନ, ଆମର ନବୀନ ବାବୁର ସରକାର ହେବାକେ ଆଜି ଦକା ଯାହା ହେଲେ ମିଶା, ଜନ୍ଟା କି କଂଗ୍ରେସ ସରକାର ଆମକେ ଦୁର୍ବଳ କରିଦେଲା, ମୁଣ୍ଡ ଟେକି କରି ଇ ମା ମାଟି ମଣିଷର ମର୍ଯ୍ୟାଦାକେ ରଖବା ପାଇଁ ଜନ୍ ଯୋଜନା କରଲା, ଆଜି ମୋର ମା ମାତା ମାନେ, ଭାଇ ମାନେ, ଯୁବକ ବନ୍ଧୁ ମାନେ ମୁଣ୍ଡ ଟେକି କରି ଚାଲୁ ଅଛେ, ସମ୍ମାନ ସହ ଯାଇକିରି ଆମେ ରାସ୍ତାରେ କି ଗୋନ ଲଗେ ଯିବୁ ଅଛେ, ଯାଇକିରି ଆଇବୁ ଅଛେ। ଏ ଭଳିଆ ସରକାର ଦରକାର। ଗୋଟେ କଥା, ମୁଇଁ ଗୋଟେ କଥା କହିଦେବି, ପିଲାମନ ଜନ ଆଶ୍ରମ ତାନ ରଲେ। ସେ କଂଗ୍ରେସ ସରକାର ସେତେବେଳେ ରଲା, ସେତେବେଳେ ମିଶା ମୁଖ୍ୟମନ୍ତ୍ରୀ ରଲା, ସେତେବେଳେ ମିଶା ଏମଏଲଏ ଏମପି ରଲା, ସେତେବେଳେ କାଇ ବଲତେ ରଲା, ଆଶ୍ରମ ଜୀବନ ବଡ଼ ହୀନମାନ, ଡାଲି ପାଣି ସବୁଦିନ ବୋଲେ ଡାଲି ପାଣି ଏକା ମିଲତେ ରଲା। ଆଜିର ଦିନେ ଆଶ୍ରମ ସ୍କୁଲରେ ଆଲୋଚନା, ଆଶ୍ରମ ଜୀବନ ବଡ଼ ସମ୍ମାନ, ଖାଇବାକୁ ଭଲ ମିଳୁଛି ସବୁଦିନ, ଦେଉଛନ୍ତି ଆମ ପ୍ରିୟ ନବୀନ, ସାଥିରେ ଅଛନ୍ତି ପାଣ୍ଡିଆନ। ଇ କଥା ଚାଲଲା ଏବେ, ଇ କଥା ଚାଲଲା। ଏ ନବୀନ ପଟ୍ଟନାୟକ ସରକାର ଆଇବାକେ ଆମର ଭିତରେ ହସ ଫୁଟଲା, ଆମର ଭିତରେ ଛାତି ଫୁଲେଇକିରି ଚାଲବୁ ଅଛେ, କାର ଲଗେ ଯିବାକେ ନାଇଁ ପଡିସି ଅଛେ। ଏ ଭଳିଆ ସରକାର କେବେ ନାଇଁ ମିଲେ। ଇଟା ତ ଜିଇବା ଲୋକ ବଲଲୁ। ମରିଗଲା ପରେ ହରିଶ୍ଚନ୍ଦ୍ର ଯୋଜନା, ହରିଶ୍ଚନ୍ଦ୍ର ଯୋଜନା ମରିଗଲା ପରେ 3000 ଟଙ୍କା ନବୀନ ପଟ୍ଟନାୟକ ଜନ ଦେଲା, ଦେବାକେ ଯମରାଜା ଲଗେ ଜର୍ଦେ ମରଲା ଲୋକ ଗଲା, ସେ ତ ଭୋଟ ଦିବାର ନିଏ, ଯେ ମରଲା ଲୋକ ତ ଭୋଟ ଦେବାର ନିଏ। କିନ୍ତୁ ନବୀନ ପଟ୍ଟନାୟକ ଆଇ ଲଗେ ଜନ ଯେତେବେଳେ 3000 ଦେଲା ଶବ ପଡେବାକେ ଯେ, ଆଇ ତାକେ ପଚାରଲା ଯମରାଜା, ତୁଇ ଆଜି ଆଇଲିସ୍ ଯେ ଆଇବା ଜନମକେ କୋନ୍ତି ତୁଇ ଜନମ ହେବିସ୍? ବଲବାକେ ସେ ମରଲା ଲୋକ ମିଶା ବଲସି ଅଛେ, ଜନ ତାନେ ନବୀନ ପଟ୍ଟନାୟକ ଆଛେ, ମୋକେ ମରଲା ଲୋକେ 3000 ଦେଲା, ଆଇତି ମୁଇଁ ଜନମ ହେବି ବଲସି ଅଛେ। ଏ ଭଳିଆ କଥା, ଏ ଭଳିଆ ମୁଖ୍ୟମନ୍ତ୍ରୀ ସାରା ଭାରତ ବର୍ଷରେ ନାଇଁ ମିଲେ। ଏକ ନମ୍ବର ମୁଖ୍ୟମନ୍ତ୍ରୀ ଆମର, ଯେମିତି କି ରୋଟି, କପଡ଼ା, ମକାନ, ଯେମିତି କି ମା, ମାଟି, ମଣିଷ, ଏ ତିନିଟା ଜିନିଷକେ ଜନଟା କରଲା ଆଛେ। ତେଣୁ ଆମେ ଜୀବନ ଦେବା ସମୟ ଆଇଲା, ଆମେ ଆମର ତାଙ୍କର ଋଣ, ଆମକେ ଯେମିତି ଫସି ଅଛେ, ମୋର ପରିବାର ବଲଲା ସାରା ଓଡ଼ିଶାକେ, ସେ ଭଳିଆ ଲୋକ ଗୋଟେ ଡ୍ରେସ ତାନେ, ଗୋଟେ ଚପଲ ତାନେ, ଏ ଭଳିଆ ମୁଖ୍ୟମନ୍ତ୍ରୀ ନା ମିଲେ। ତେଣୁ ତାର ଋଣ ଆମେ ଏବେ ଶଙ୍ଖ ଚିହ୍ନ ତାନେ ଭୋଟ ଦେଇକିରି ଆମେ ଜିତେବାକେ ପଡସି। ଏବଂ ଯିଏମାନେ କଂଗ୍ରେସ ବିଜେପିର ଜନମନ ଯିବାଇ, ସେମନକେ ଆମେ ପଚାରବାକେ ପଡସି। ଏ ବିଜେପି ସରକାର ଆଇଲେ ମା ମାତା ମାନେ ମନେ ରଖା, ଏ ମନ ସବୁ ଡଡୁ ମନାଇ, ଏ ମନ ସବୁ ଡଡବାଇ, ଏନେ ତେନେ କଥା କହବାଇ, ବିରୋଧରେ କଥା କହବାଇ। ଏ ମୁଖ୍ୟମନ୍ତ୍ରୀ ରଲେ ଆଗାମୀ ଦିନରେ ଆହୁରି ନବରଙ୍ଗପୁର ଜିଲ୍ଲାର ବିକାଶ ଆହୁରି ଆଗକେ ଯାଇସି, ଜଳସେଚନର ବିକାଶ, ଯେମିତି କି ଆମର ରାସ୍ତାର ବିକାଶ, ଆମର କି ବ୍ରିଜର ବିକାଶ, ଏତକି ଯୋଜନା ହେଲା ପରେ ମିଶା ନୂଆ ଓଡ଼ିଶା ତାନେ ଦକା ମା ମାତା ମନ, ବାପା ଭାଇ ମନ, ଯୁବକ ବନ୍ଧୁ ମନ, କତକ ଲେଖା ଦେଲା? 10,000 ଲେଖା ଦେଲା ଡାବୁ, ଯେନ୍ କି ପିଲା ମନକେ, ଟୋକି ମନକେ 11,000 ଟଙ୍କା ଲେଖା, ଏବଂ ଯୁବକ ମନକେ ଆପଣ ମାନେ ମନେ ରଖା, ଲକ୍ଷେ ଟଙ୍କା ଲେଖା ଡାବୁ ଦେବା ପାଇଁ ନବୀନ ପଟ୍ଟନାୟକ ଯେନ୍ କରଲା ଆଛେ, ଆମର ଯୁବକ ମନ ମିଶା ପାଇବାକେ ଯେ ହେଲେ। ତେଣୁ ମୁଇଁ ବେଶୀ ସମୟ ନାଇଁ ନେନି, ଆମର ଆଜ୍ଞା ମନ କହିବେ, ମୁଖ୍ୟମନ୍ତ୍ରୀ ଆଜ୍ଞା ପାଣ୍ଡିଆନ ଆଜ୍ଞା ମନ ଆଛେ, ମୋକେ ଚାଇଁରା ସରା ସରା ବଲବେ ତ ସରେ, ନବୀନ ପଟ୍ଟନାୟକର ଯୋଜନା କୋନ୍ତି ସରସି, ଆରି 2 ଘଣ୍ଟା ହେଲେ ସରସି। କୁହନ୍ତି ନା ସରବାର ନିଏ। ଏ ପ୍ରକାର ମୁଖ୍ୟମନ୍ତ୍ରୀ ନା ମିଲେ ମହାପ୍ରଭୁ ମନ, ସବୁକେ ମୋର ଜୁହାର କରିବି ଅଛି, ସବୁ ଦୟା କରି ତାର ଋଣକେ ଆମେ ସବୁ ଲୋକ ଭୋଟ କରିକି ସୁଝବାର ଆଛେ, ସୁଝଲୁ ବୋଲେ ଏ ମହାପ୍ରଭୁ ପରା ଲୋକ ଆମର କଜେ। ତେଣୁ ସବୁ ଲୋକେ ଧନ୍ୟବାଦ, ନମସ୍କାର, ଜୁହାର। ଆର୍ ଗୋଟାର ସ୍ଲୋଗାନ ଦେବା, ଆର୍ ଗୋଟାର ସବୁ ଲୋକ, ଏ ପଟର ଲୋକ ନା ଦକସି ଏତେ ବଲବେ ଦୁୟାର, ଏ ପଟର ଲୋକ ମିଶା ହାତ ଟେକି ଟେକି କରି କହିବା, ନବୀନ ପଟ୍ଟନାୟକ। ସବୁ ଲୋକ ନବୀନ ପଟ୍ଟନାୟକ। ଟିକେ ଆୟ ବଟର ଛେତର ଲୋକ ଖାଇ ବୋଲେ ଭୁକ ହେଲା, ଦବଲା କୁକୁଡ଼ା ବନେଇଲୁ ଅଛି ନା, ଚିନ୍ତା ନା କରା, ସବୁ ଲୋକ ଖାଇବୁ, ବଢିଆ କରି ଖାଇବୁ। ଆରି ଗୋଟା ନବୀନ ପଟ୍ଟନାୟକ, ଶଙ୍ଖ ଚିହ୍ନ, ଶଙ୍ଖ ଚିହ୍ନ, ଭୋଟ ଦେବା କେଉଁଠି, ଭୋଟ ଦେବା କେଉଁଠି? ଧନ୍ୟବାଦ। ସବୁ ଲୋକକେ ମୁଇଁ ମୁଣ୍ଡିଆ ମାରିକିରି ଜୁହାର କରିବି ଅଛି ମହାପ୍ରଭୁ ମନ, ଆମକେ ଟିକେ ଭୋଟ ଦିନ, ଭୋଟ ଦିଆ ଶଙ୍ଖ ଚିହ୍ନରେ। ନମସ୍କାର।